ସଖା, ଆର୍ ଗୁଟେ ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍। ଆଜ୍ଞା, ଛତି କେନ୍ତା କରି ଜନ୍ମ ହେଇଥିଲା କହିଦେବ ବୋଲିଛନ୍। ବାପରେ, ଛତି ଜନ୍ମ। ଏଟା ତ ପୁଆଲ ଗୁଟାରେ ଫୁଟବା ପୁଆଲ କହେ ତ ରହୁ ଗଲା। ପୁରା ଫୁଟିଥିଲା। ନା, ନା। ହଁ। ଛତି ଫୁଟଲା ଆର୍ ମଲା। ଟୁଲୁ, ଓହୋ। ଛତି କେନ୍ତା କରି ଜନ୍ମ ହେଇଥିଲା ଜାନିଛୁ? କେନ୍ତା କରି ହେଲା? ଆଜ୍ଞା, ପଞ୍ଚବଟୀ ବନୁ, ଆଜ୍ଞା, ବର୍ଷାରେ ଛତି ନି ହେଇ କେନ୍ତା କରି ହେଇଥିଲା? ପୁରାଣକେ ଦେଖବ, ପୁରାଣ ଦେଖବ। ପୁରାଣକେ ଦେଖବ, ଛତି କେନ୍ତା କରି ହେଇଥିଲା ଯେ। ସଖା, ବାବୁରେ, ପଞ୍ଚବଟୀ ବନୁ ରାବଣ ବୀରରେ, ଆରେ ସୀତାକେ ଚୁରାଇ ନେଲା। ଆଚ୍ଛା, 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 ଆଚ୍ଛା। ଆରେ ସେତୁ ବନ୍ଧ ବାନ୍ଧି ପ୍ରଭୁ ରାମଚନ୍ଦ୍ର। ହଁ, ହଁ, ହଁ। ବାନର ସୈନ୍ୟ ଧରିଲା ସେ ପୁଣି, ବାନର ସୈନ୍ୟ ଧରିଲା। ଲଙ୍କା କଟକ ଗଲା ସେ ରାମ, ଲଙ୍କା କଟକକୁ ଗଲା। ଯେତେବେଲେ ଲଙ୍କାକେ ରାମଚନ୍ଦ୍ର ବିରାଜମାନ କରିଛନ୍, ହଁ, ହଁ। ରାବଣ ଜଗତିରେ ବସିଛେ ଆର୍ ଚିନ୍ତା କଲା। ବେଶ, ବେଶ। ରାମଚନ୍ଦ୍ର କେତେ ସୈନ୍ୟ ସାମନ୍ତ ଧରିକରି ଆସୁଛେ, ମୁଇଁ ଟିକେ କଳନା କରମି ବେଲା। ଆଚ୍ଛା, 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 ଆଚ୍ଛା। ଯେତେବେଲେ କଳନା କରମି ବେଲା କେନ୍ତା କଲା? କେନ୍ତା ହେଇଛେ? ସେ ରାବଣ। ହଁ। ବାବୁରେ, ପୁଷ୍ପକ ଯାନରେ ବସି ସେ ରାବଣରେ, ଆରେ ଏକ ଗଦା ଫିଙ୍ଗି ଦେଲା। ଆରେ ଜଗତି ଉପରେ ବସି ସେ ରାବଣରେ ଏକ ଗଦା ଫିଙ୍ଗି ଦେଲା। ଆଚ୍ଛା, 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 ଆଚ୍ଛା। ଯେତେବେଲେ ଗଦାଟେ ଫିକି ଦେଲା, ଫିକି ଦେଇଛେ। ସେ ଗଦାକେ କେନ୍ତା କଲା ହନୁମାନ? ଆଗେ ଶୂନ୍ୟ ଶୂନ୍ୟ ଯାଇ ସେଇ ହନୁମାନ। ବାବୁରେ, ଶୂନ୍ୟ ଶୂନ୍ୟ ଯାଇ ସେଇ ହନୁମାନ। ଆର୍ ସେ ଗଦାକେ ଧରି ପକାଲା ହନୁମାନ, ଦୁଇ ଖଣ୍ଡ କରିଦେଲା। ସେ ଗଦାକେ ଧରି ପକାଲା, ଦୁଇ ଖଣ୍ଡ କରିଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ନେଇକରି ରାମଚନ୍ଦ୍ରଙ୍କର ପାଦ ତଲେ ପକେଇଦେଲା ସେ ଗଦାକେ। ବେଶ, ବେଶ। ଇ ସମୟରେ ରାମଚନ୍ଦ୍ର ଚିନ୍ତା କଲେ, ହଁ। ରାବଣ ତ ଗଦା ପ୍ରହାର କଲା, ମତେ ସୈନ୍ୟ ଗଣନା କରିଦେଲା। ବେଶ। ମୁଇଁ ତାର ଅସୁର ସୈନ୍ୟକେ ଆଜି ଗଣନା କରିଦେମି ବୋଇଲା। ଆରେ କେନ୍ତା କରିଥିଲେ ରାମଚନ୍ଦ୍ର ଭଗବାନ? ହଁ, ହଁ। ଆରେ ସେଇ କାଳେ ପୁଣି ସେଇ ରାମଚନ୍ଦ୍ରରେ ଆରେ ବଜ୍ରବାଣ ଯେ ମାରିଲେ। ଆରେ ସେଇ କାଳେ ପୁଣି ସେଇ ରାମଚନ୍ଦ୍ରରେ ବଜ୍ରବାଣ ଯେ ମାରିଲେ। ଆରେ ବ୍ରଜବାଣ ମାରନ୍ତେ ସେଇ ରାମଚନ୍ଦ୍ର। ସେ ବ୍ରଜବାଣ କେନ୍ତା ହେଲା? ଆରେ ପୁଷ୍ପକ ଯାନେ ବାଜିଲା ବ୍ରଜବାଣରେ ଛତ୍ର ଖଣ୍ଡ ଖଣ୍ଡ ହେଲା। ସଖା, ସେତେବେଲେ ପୁଷ୍ପକ ଯାନରେ ବାଜିକରି ଛତ୍ର ଯେତେବେଲେ ବାଜିଗଲା, ଖଣ୍ଡ ଖଣ୍ଡ ହେଇଗଲା ଛତ୍ର। ବେଶ, ବେଶ। ସେ ଛତ୍ର କେତେ ଖଣ୍ଡ ହେଲା? କେତେ ଖଣ୍ଡ ହେଲା? ଆରେ କେତେ ଖଣ୍ଡ ସେ ହୋଇ ସେହି ଛତ୍ରରେ ପୃଥିବୀକୁ ଯେ ଧରିଲା। ଆରେ କେତେ ଖଣ୍ଡ ଯେ ସେଇ ହୋଇ ଛତ୍ରରେ ପୃଥିବୀ ଧାରଣ କଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ସେ ଛତ୍ର ଖଣ୍ଡ ଖଣ୍ଡ ହେଇକରି ପୃଥିବୀରେ ପଡ଼ିଗଲା, ରାମଚନ୍ଦ୍ର ସେ ଛତ୍ରକୁ ଅଭିଶାପ ଦେଲେ। ବେଶ, ବେଶ। ଆରେ ଛତି ମୁଞ୍ଜି ହେବୁ ରେ ଆଜି ଦିନ ଛତ୍ର। ସେ ଛତ୍ରକେ କହିଲେ କି ଆଜି ଦିନ ଛତି ମୁଞ୍ଜି ହ, ଆର୍ ଅଷାଢ଼ ମାସେ ଫୁଟବୁ ବୋଇଲି। ଜେନା ବା। ହଁ। ହେ ଛତର ସଲ୍ଲୁ ଥିଲା ଭାଇ। ସଖା। ଓ! ଆରେ ତେଣୁ ସେହି ଛତି ହୋଇଥିଲା ଜନ୍ମରେ, ତେଣୁ ଛତି ଜନ୍ମ ହେଲା। ଆରେ ଯଦି ଅବିଶ୍ୱାସ ଅଛି ଶୁଣ ଜନ ହୋ, ଲଙ୍କା କାଣ୍ଡ ଦେଖ ଯାଇ। ଆରେ ଲଙ୍କା କାଣ୍ଡରେ ପୁଣି ଏ କଥା କହଇ। ଆରେ ଲଙ୍କା କାଣ୍ଡରେ ପୁଣି ଏ କଥା ରହଇ। ଏ କଥା ମିଥ୍ୟା ନୁହଇ ସୁଜ୍ଞ ଜନ, ଚାଣ୍ଡାଳ ପଦ ଯୋଡ଼ଇ।